ບ່າວເສື້ອດຳຜູ້ນີ້ເພິ່ນຕັດສິນໃຈທີ່ຊິເອົາຂຽງຂະໜາດໃຫຍ່ຂອງອີ່ແມ່ລາວຂຶ້ນມາ. ຈາກນັ້ນລາວກໍໄດ້ເອົາຊອກຂຶ້ນມາເລີ່ມທຳການຂີດເສັ້ນພັນກັນກັບໄປກັບມາແບບສະເປະສະປະ. ໃນຕອນແລກທີ່ສູ່ຄົນເຫັນກໍຕ່າງບອກເປັນສຽງດຽວກັນວ່າຜົນງານຊິ້ນນີ້ມັນຈະຕ້ອງອອກມາໜ້າຕາພື້ນໆແນ່ໆເລີຍ. ແຕ່ຫຼັງຈາກທີ່ສິນລະປິນຄົນນີ້ເຂົາໄດ້ລັງສັນຊິ້ນຜົນງານຂອງເຂົາເກືອບຈະເສັດສົມບູນລຽບຮ້ອຍແລ້ວ, ເຟີນິເຈີ ຫຼື ຊັ້ນວາງໜັງສືລະດັບພຣີມຽມກໍຄ່ອຍໆປາກົດຂຶ້ນມາຢ່າງສວຍງາມ ແລະ ສົມບູນແບບ. ຫຼັງຈາກທີ່ສິນລະປິນຄົນນີ້ເຂົາໄດ້ປ່ຽນຂຽງຍັກມູນອີ່ແມ່ຂອງເຂົາໃຫ້ກາຍເປັນຊັ້ນວາງໜັງສືລຽບຮ້ອຍແລ້ວ, ຂັ້ນຕອນທີ່ສຳຄັນຖັດມານັ້ນກໍຄືເຂົາໄດ້ເອົາກະດາດຊາຍ ແລະ ໃບເຈ້ຍມາທຳການຝົນເກັບງານ ແລະ ເກັບລາຍລະອຽດໃນສ່ວນທີ່ມັນຍັງບໍ່ທັນໄດ້ລຽບນຽນ. ຫຼັງຈາກທີ່ເກັບງານເກັບລາຍລະອຽດເສັດລຽບຮ້ອຍແລ້ວ, ບັດນີ້ເຂົາກໍໄດ້ເອົາເຄື່ອງພົ່ນສະແລັກ ຫຼື ເຄື່ອງພົ່ນສີເຄືອບມາທຳການພົ່ນທັບລົງໄປ. ຜົນລັບທີ່ອອກມາກໍຄືລວດລາຍທີ່ສວຍງາມທີ່ຊ້ອນຢູ່ດ້ານໃນຂຽງມູນອີ່ແມ່ຂອງລາວກໍຄ່ອຍໆປາກົດຂຶ້ນມາຕົງໜ້າ. ສຳລັບຊັ້ນວາງສິ່ງຂອງທີ່ເຮັດຂຶ້ນຈາກຂຽງຂະໜາດມະຫຶມາເຊັ່ນນີ້, ທ່ານຜູ້ຊົມຄິດວ່າຊິໃຫ້ຜ່ານບໍ່ນໍຄັບ?